ܫܠܡܐ ܠܘܟܘܢ، ܐܢܐ ܡܠܦܢܐ ܝܘܢ، ܡܕܪܫܢܐ ܕܡܠܘܐܐ ܕܟܝܡܝܐ، ܣܕܪܐ 11 ܝܘܠܦܢܝܐ. ܕܪܫܐ ܥܒܝܪܐ ܕܪܫ ܗܘܐ ܠܢ ܒܘܬ ܬܩܠܬܐ ܕܬܘܩܠܝܬܐ ܟܝܡܝܝܐ، ܘܐܢܐ ܐܡܪ ܗܘܐ ܠܝ ܠܘܟܘܢ ܬܩܠܬܐ ܕܬܘܩܠܝܬܐ ܟܝܡܝܝܐ ܝܠܗ ܪܒܐ ܐܢܢܩܝܐ ܓܘ ܟܝܡܝܐ. ܐܚܢܢ ܡܨܚ ܓܘ ܟܠ ܫܘܐܠ ܕܫܪܚ ܠܗ ܣܢܝܩܐ ܝܘܚ ܬܩܠܬܐ ܕܬܘܩܠܝܬܐ ܟܝܡܝܝܐ، ܐܢ ܗܘܐ ܓܘ ܣܕܪܐ 12 ܗܪ ܗܕܟ ܓܘ ܣܕܪܐ ܕ11 ܐܕܝܘܡ ܕܝܘܚ ܫܪܚܐ ܠܘܟܘܢ. ܘܫܩܝܠܚ، ܐܢ ܬܟܪܝܬܘܢ ܫܩܝܠܚ ܕܪܫܐ ܥܒܝܪܐ ܒܘܬ ܐܢܝ ܦܨܠܐ ܕܫܘܐܠ̈ܐ، ܐܝܡܢ ܘܬܝܬܐ ܠܢ ܫܘܐܠܐ ܒܡܠܬܐ، ܐܚܢܝ ܕܐܟܝ ܒܥܒܕܚ ܠܗ ܒܚܫܠܬܐ ܬܘܩܠܬܐ ܕܝܗ، ܐܢ ܗܘܐ ܠܝ ܬܘܩܠܬܐ ܒܚܫܠܬܐ ܕܐܟܝ ܒܥܒܕܢ ܠܗ ܒܡܠܬܐ، ܒܣ ܝܘܚ ܡܙܝܘܕܐ ܐܠܗ ܕܐܟܝ ܬܩܠܚ ܠܗ ܐܗܐ ܬܘܩܠܬܐ. ܝܥܢܝ ܡܨܚ ܥܒܕܚ ܠܗ ܐܢܝ ܬܠܬܐ ܦܣܘܥܝܬ̈ܐ، ܬܠܬܐ خطوات، ܓܘ نفس ܫܘܐܠܐ ممكن ܛܠܒ ܠܗ ܡܢܢ، ܐܡܪ ܛܠܝ ܐܗܐ ܐܝܬ ܠܝ ܐܗܐ ܬܘܩܠܬܐ ܝܠܗ ܒܡܠܬܐ، ܥܒܕ ܠܗ ܠܝ ܒܚܫܠܬܐ ܘܚܪܬܐ ܬܩܠ ܠܗ ܠܝ. ܐܘ ممكن ܥܒܕ ܠܗ ܠܝ ܒܚܫܠܬܐ، ܐܡܪ ܥܒܕ ܠܗ ܠܝ ܒܡܠܬܐ. ܐܝܟܢܝܘܬܐ ܦܝܙܝܩܝܐ ܝܗܘܐ ܪܒܐ مهم، ܐܢܢܩܝܐ، ܫܩܝܠܚ ܘܥܒܕ ܗܘܐ ܠܢ ܚܕ ܣܘܪܓܕܐ كامل ܒܘܬ ܕܝܗ، ܚܙܢ ܗܘ ܛܡܝܡܐ ܡܘ ܡܦܠܚܢ، ܐܢ ܗܘܝ ܫܪܝܡܐ ܡܘ ܡܦܠܚܢ، ܘܗܕܟܐ ܡܢܕܝ. ܕܐܬܚ ܡܚܠܚ ܠܢ ܚܕ ܬܪܝ ܛܘܦܣ̈ܐ ܐܚܪ̈ܢܐ ܒܘܬ ܬܩܠܬܐ ܕܬܘܩܠܝܬܐ ܟܝܡܝܝܐ، ܕܪܫܐ ܥܒܝܪܐ ܫܪܐ ܗܘܐ ܠܢ ܚܕܟܡܐ ܐܠܗ، ܫܪܐ ܗܘܐ ܠܢ ܬܪܝ، ܒܚܝܠܐ ܕܐܠܗܐ ܗܘ ܕܪܫܐ 12 ܒܫܪܚ، ܡܫܪܚ، ܫܪܚ ܠܢ ܬܪܝ ܫܘܐܠ̈ܐ ܐܚܪ̈ܢܐ. ܝܠܗ ܫܘܐܠܐ ܕܚܕ ܫܪܢ ܠܘܟܘܢ ܝܠܗ ܫܘܐܠܐ ܛܘܦܣܢܝܐ 2(5) ܦܬ ܟܡܐ؟ ܦܬ 57. ܛܠܒ ܚܙܘ ܡܐ ܠܡܠܢ ܫܘܐܠܐ. ܐܢܐ ܪܒܐ مهم ܝܠܗ، ܐܢܐ ܫܘܐܠܐ ܦܪܡܢܗ، ܝܬܢ ܡܬܦܥܠܢ̈ܐ ܡܘ ܝܠܗܝ، ܦܠܝܛ̈ܐ ܡܘ ܝܠܗܝ، ܩܕ ܐܢܐ ܡܨܢ ܟܬܒܢ ܠܗ ܬܘܩܠܬܐ ܕܝܝ ܘܚܪܬܐ ܩܕ ܡܨܢ ܬܩܠܢ ܠܗ. ܐܢ ܚܕ ܚܠܛܐ ܗܘܐ ܠܝ ܓܘ ܟܬܒܬܐ ܕܡܬܦܥܠܢ̈ܐ ܘܦܠܝܛ̈ܐ، ܬܘܩܠܬܐ ܕܝܝ ܠܐ ܬܩܠܐ. ܪܒܐ ܝܠܗ ܙܚܡܬ ܬܩܠܐ، ܘܐܢ ܬܩܠܐ ܙܐ، أكيد 100 ܡܢ 100 ܒܗܘܐ ܠܢ ܦܘܕܐ ܓܘ ܕܝܗ. ܝܥܢܝ ܒܗܘܐ ܠܢ ܚܠܛ ܓܘ ܕܝܗ. ܗܘܠ ܡܠܢ ܫܘܐܠܐ ܛܘܦܣܢܝܐ 2(5)، ܗܘܠ ܡܠܢ ܡܦܠܚܝ كبريتات ܕألمنيوم وهيدروكسيد ܕكالسيوم. ܚܙܘ، كبريتات ܕألمنيوم وهيدروكسيد ܕكالسيوم ܦܝܫܝ ܡܘܦܠܚܐ، ܝܥܢܝ ܝܠܗ ܓܘ ܡܬܦܥܠܢ̈ܐ، ܓܘ عملية ܕܨܦܝܬܐ ܕܡܝܐ. ܡܘ ܦܝܫܝ ܡܘܦܠܚܐ؟ ܓܘ عملية ܕܨܦܝܬܐ ܕܡܝܐ. ܗܘܠ ܡܠܢ ܐܢ ܦܝܫܠܗ ܡܘܙܝܕܐ ܠܗܠܝܢ ܬܪܝ ܢܗܘܠܐ، ܐܢ ܦܝܫܠܗ ܡܘܙܝܕܐ ܗܠܝܢ ܬܪܝ ܢܗܘܠܐ ܠܡܝܐ، ܘܦܫܪܝ ܘܦܥܠܝ ܩܕ ܝܗܘܝ ܬܪܝ ܦܠܛ̈ܐ ܠܐ ܡܕܝܒ̈ܐ. ܝܥܢܝ ܡܘ ܦܝܫܝ ܬܪܝ ܦܠܛ̈ܐ ܡܕܝܒ̈ܐ؟ ܝܠܗ ܩܕ ܟܠܗ ܐܢܐ شوائب ܕܝܠܗ ܓܘ ܡܝܐ ܛܠܒ ܡܪܚܠܝ ܠܗܝ، ܘܦܝܫܝ ܛܡܝܡ̈ܐ ܨܠܝ 6، 8. ܣܒܒ ܡܢ ܗܕܟ ܐܢܐ ܬܪܝ ܢܗܘܠܐ ܦܝܫܝ ܡܘܦܠܚ ܠܗ ܩܡ ܨܦܝܬܐ ܕܡܘ؟ ܡܝܐ. ܬܪܣܝܠܢ ܗܘܠ ܡܠܢ ܬܪܝ ܦܠܛ̈ܐ ܠܐ ܡܕܝܒ̈ܐ ܝܠܗ هيدروكسيد ܕألمنيوم ܘܗܪ ܗܕܟ كبريتات ܕكالسيوم. ܗܘܠ ܡܠܢ ܝܕܥܬܐ ܠܗܠܝܢ ܬܪܝ ܦܠܛ̈ܐ ܩܕ ܪܚܠܝ ܥܡܝܗܝ ܫܚܬܐ ܛܡܝܡܐ ܬܠܝܐ ܕܐܝܬܠܢ ܓܘ ܡܝܐ. ܗܘܠ ܡܠܢ ܟܬܒ ܠܝ ܬܘܩܠܬܐ. ܝܥܢܝ ܗܘܠܝܐ ܠܢ ܫܡܗܬܐ، ܗܘܠ ܡܠܝ ܟܬܒ ܠܗ ܠܝ ܬܘܩܠܬܐ ܒܚܫܠܬܐ ܘܚܪܬܐ ܡܘ ܗܘܠ ܡܠܝ؟ ܬܩܠ ܠܗ. ܟܬܒ ܬܘܩܠܬܐ ܒܚܫܠܬܐ ܘܚܪܬܐ ܬܩܠ ܠܗ. ܗܘܠ ܡܦܠܘܚ ܠܝ ܐܗܐ ܕܫܘܐܠܐ. ܒܬ ܐܬܢ أول خطوة ܕܐܝܬܠܢ ܟܬܒܢ ܡܬܦܥܠܢ̈ܐ ܘܦܠܝܛ̈ܐ. ܡܬܦܥܠܢ̈ܐ ܗܘܠ ܡܠܢ ܝܠܗ كبريتات ܕألمنيوم. ܐܢܐ ܪܒܐ مهم ܝܠܗ ܐܢܐ ܦܪܡܢ ܠܗ ألمنيوم وكبريتات. ܐܚܢܢ ܚܕ ܒܝܢ ܚܪܬܐ ܡܕܥܪܢ ܠܘܟܘܢ بداية ܕܝܢܐ ܫܪܝܚܐ ܠܘܟܘܢ. ܓܠܘܣܐ ܬܪܝ ܣܝܘܡܐ ܬܠܬܐ ܠܐ ܝܠܗ ܗܘܝܐ ܣܝܦܪ. ألمنيوم ܐܢ ܬܟܪܝܬܘܢ ܝܠܗ ܡܢܝܢܐ ܕܐܟܣܝܕ ܕܝܗ ܣܝܘܡܐ ܬܠܬܐ، ܫܚܘܢܬܐ ܕܝܠܗ ܣܝܘܡܐ ܬܠܬܐ، ܢܦܠ ܓܘ ܗܠܐ 13. ܐܝܬܠܗ ܬܠܬܐ إلكترون طالق. ܘܗܪ ܗܕܟ كبريتات ܝܠܗ ܐܝܘܢܝ ܣܓܢܐ ܕܢܬܪܐ، ܫܚܘܢܬܐ ܝܠܗ ܓܠܘܙܐ ܬܪܝ. ܡܢ ܗܕܟ ܓܠ ܛܠܒ ܐܝ ܬܪܝ ܒܐܬܐ ܩܐ ܕܐܘܐ، ܠܐ ܝܠܗ ܗܘܝܐ ܣܝܦܪ، ܐܝ ܬܠܬܐ ܦܝܫܐ ܩܐ ܕܐܘܐ، ܐܘܐ ܐܝܟ ܡܬܦܥܠܢܐ. وهيدروكسيد ܕكالسيوم، CaOH by 2، ܐܘܦ ܐܘ ܓܠܘܙܐ ܚܕ ܣܝܘܡܐ ܬܪܝ، ܐܘ ܒܐܬܐ ܩܐ ܬܪܝ، ܐܢܐ ܝܠܗ ܡܬܦܥܠܢ̈ܐ، ܐܘ ܦܥܠܢ̈ܐ. ܦܠܝܛܐ ܕܝܢ ܡܐ ܝܠܗ؟ ܗܘܠ ܡܠܢ ܒܗܘܝ كبريتات ܕكالسيوم ܘܗܪ ܗܕܟ هيدروكسيد ܕألمنيوم. كبريتات ܕكالسيوم ܦܝܫܐ Al2، ܦܚܠܬܐ ܐܝܬܠܢ ܦܝܫ ܦܠܝܛܐ ܡܐ؟ Ca2، CaSO4 ܥܡ هيدروكسيد ܕألمنيوم، AlOH by 3. ܐܢܐ ܝܠܗ ܡܘ؟ ܝܠܗ ܦܠܝܛܐ. ܚܙܘ ܐܢܐ ܝܕܥ ܠܝ ܦܥܠܢ̈ܐ ܡܘ ܝܠܗ، ܦܠܝܛܐ ܕܝܝ ܡܘ ܝܠܗ، ܐܢܐ ܒܬ ܐܬܢ ܟܬܒܢ ܓܘ ܬܘܩܠܬܐ ܕܐܝܬܠܝ، ܒܬ ܐܬܢ ܟܬܒܢ ܛܠܒ Al2SO4، ܕܐܢܐ ܓܘ ܩܘܫܬܐ ܣܒܒ ܐܝܐ، ܐܝ ܬܠܬܐ ألمنيوم ܝܠܗ ܩܐ ܟܠܗ. ܝܬܝܪ CaOH by 2، تمام؟ ܡܐ ܡܦܠܛ ܠܝ؟ ܝܠܗ ܚܕ ܟܐ ܕܦܘܐܠܐ ܐܝ ܒܐܬܐ ܡܢ ܕܐܘܐ، ܐܘ ܒܐܬܐ ܡܢ ܕܐܘܐ. ܬܪܨ ܠܝ ܡܐ؟ ܬܪܨ ܠܝ CaSO4 ܝܬܝܪ AlOH by 3. ܚܕ ܒܝ ܚܪܬܐ ܣܢܝܩܐ ܝܘܢ، ܚܙܘ. ܛܐ ܡܐ ܠܐ ܡܘܬܒ ܠܝ ܡܢܝܢܐ ܬܚܬܝܐ ܩܐ ܕܐܢܐ ܬܪܝ؟ ܣܒܒ ܓܠܘܙܐ ܬܪܝ ܒܣܝܡܐ ܬܪܝ ܝܠܗ ܨܝܦܪ. ܩܡܘ ܡܘܬܒ ܠܝ ܬܠܬܐ ܟܣ OH؟ ܣܒܒ OH ܝܠܗ ܓܠܘܙܐ ܚܕ ألمنيوم ܝܠܗ ܣܝܘܡܐ ܬܠܬܐ. ܒܪܝܐ ܡܚܠܦܬܐ ܦܝܫܐ Al ܚܕ، OH by ܬܠܬܐ. ܐܗܐ ܬܘܩܠܬܐ ܕܝܝ ܐܡ ܟܬܒܢܗ، ܡܬܦܥܠܢܐ ܐܡ ܟܬܒܢܗ، ܦܠܝܛܐ ܐܡ ܟܬܒܢܗ، ܒܐܬܢ ܡܘ ܒܥܒܕܢ؟ ܬܩܠܢܗ طلاب. ܡܘ ܒܥܒܕܢ؟ ܬܩܠܢܗ. ܕܐܟܝ ܕܐܡܝܪܝ ܠܘܟܘܢ، hydrogen، oxygen ܫܒܩܚ ܠܗ ܩܐ ܚܪܬܐ ܕܚܪܝܐ. ܚܪܝܐ ܕܟܠܝܗܝ ܒܬܩܠܚ ܐܢܝ، ܡܫܪܢ ܡܢ ܐܣܘܟܣ̈ܐ ܐܚܪ̈ܢܐ ܐܝܢܝ ܕܗܘܝ. طلاب، ܐܢܐ ܐܝܬ ܠܝ ألمنيوم ܠܐܟܐ ܟܡܐ؟ ܐܝܬ ܠܝ ܬܪܝ. ܐܟܐ ܐܝܬ ܠܝ ܟܡܐ؟ ܐܝܬ ܠܝ ܚܕ. ܐܢܐ ܩܕܡܝܐ ܡܘ ܒܥܒܕܢ؟ ܒܬܩܠܢ ܠܗ ܒܡܨܥܝܘܬܐ ܕܡܘ؟ ܬܩܠܢ ܠܗ ܡܢ ܕܐܘܪܚܐ ܕألمنيوم. ܬܩܠܢ ܠܗ ܒܐܘܪܚܐ ܕܡܘ؟ ܒܐܘܪܚܐ ܕألمنيوم. ܚܙܝ ܐܝܬ ܠܝ ܬܪܝ ܓܘ ܡܬܦܥܠܢ̈ܐ، ܘܗܪ ܗܕܟ ܐܝܬ ܠܝ ܟܡܐ ܓܘ ܦܠܝܛܐ؟ ܬܪܝ ܓܘ ܦܠܝܛܐ. لازم ܬܩܠܚ ܠܗ ܒܐܘܪܚܐ ܕܪܣ. لازم ܡܘ ܥܒܕܚ؟ ܬܩܠܚ ܠܗ ܒܐܘܪܚܐ ܕܪܣ، ܕܐܬܚ ܝܗܒܚ ܚܕ ܬܪܝ ܩܐ ألمنيوم. ܟܡܐ ܒܝܗܒܚ ܩܐ ألمنيوم؟ ܬܪܝ ܩܕ ܦܝܫܐ ܬܩܝܠܬܐ. ܚܙܘ ܐܝܬ ܠܝ ܬܪܝ ܩܐ ܐܟܐ ܓܘ ܡܬܦܥܠܢ̈ܐ، ܐܝܬ ܠܝ ܚܕ ألمنيوم ܓܘ ܦܠܝܛܐ، ܕܐܬܢ ܝܗܒܢ ܬܪܝ ܐܝܟ ܡܥܡܠܐ. ܐܝܟ ܡܘ؟ ܐܝܟ ܡܥܡܠܐ ܡܙܝܕܢ، ܠܐ ܒܪܝܐ ܡܢܝܢܐ ܬܚܬܝܐ ܕܐܟܝ ܕܐܗܐ ܡܙܝܕ ܠܝ. ܐܢ ܡܙܝܕ ܠܝ ܬܪܝ ܠܐܟܐ، ܝܥܢܝ ܡܥܢܝܐ ܕܝܗ ܫܚܘܢܬܐ ܕOH ܝܠܗ ܬܪܝ، ܘܐܝ ܠܐ ܗܘܝܐ، ܝܠܗ ܓܠܘܙܐ ܚܕ. ألمنيوم ܐܡ ܬܩܠܢ ܠܗ. ܒܬ ܐܬܢ ܡܫܪܢ ܐܣܘܟܣܐ ܐܚܪܢܐ، calcium ܐܝܬ ܠܝ ܚܕ، ܐܝܬ ܠܝ ܚܕ. ܫܒܩܢ ܐܝܟ ܓܢ ܕܝܗ. تمام؟ ܩܡܘ؟ ܣܒܒ ܝܠܗ ܚܕ ܗܠ ܕܝܗ، ܗܠ ܕܝܗ ܒܫܒܩܢ ܐܝܟ ܓܢ ܕܝܗ. ممكن ܫܚܠܦܐ. ܚܙܘ، كبريتات ܐܝܬ ܠܝ ܬܠܬܐ ܠܐܟܐ كبريت، ܐܟܐ ܐܝܬ ܠܝ ܟܡܐ؟ ܚܕ، ܡܙܝܕܢ ܠܝ ܚܕ ܬܠܬܐ ܠܐܟܐ. ܐܝܡܢ ܕܝܢ ܡܙܘܕܐ ܚܕ ܬܠܬܐ ܠܐܟܐ، ܡܘ ܡܙܝܕ ܠܝ؟ calcium ܦܝܫܠܗ ܬܠܬܐ، لازم ܕܝܢ ܚܕ ܒܝ ܚܪܬܐ ܡܙܝܕܢ ܚܕ ܬܠܬܐ ܩܐ calcium ܩܕ ܦܝܫܐ ܬܩܝܠܬܐ. ܚܕ ܬܠܬܐ ܩܐ calcium ܐܚܪܢܐ ܩܕ ܦܝܫܐ ܡܘ؟ ܩܕ ܦܝܫܐ ܬܩܝܠܬܐ. ܗܕܝܐ ألمنيوم ܐܝܬ ܠܝ ܬܪܝ ܡܬܦܥܠܢ̈ܐ، ܬܪܝ ܦܠܝܛܐ. كبريت ܐܝܬ ܠܝ ܬܠܬܐ ܡܬܦܥܠܢ̈ܐ، ܗܘܠܗ ܬܠܬܐ ܦܠܝܛܐ. calcium ܐܝܬ ܠܝ ܬܠܬܐ ܡܬܦܥܠܢ̈ܐ، ܗܘܠܗ ܬܠܬܐ ܦܠܝܛܐ. ܗܘܠܗ ܐܟܐ ܟܡܐ؟ ܬܠܬܐ ܦܠܝܛܐ. ܡܫܪܢ، ܐܝܡܢ ܟܠܝܗܝ ܐܡ ܬܩܠܢ، ܡܫܪܢ hydrogen ܘܚܪܬܐ ܕܟܠܝܗܝ ܩܐ oxygen. طلاب، ܪܒܐ ܥܕܢܐ ܒحالات ܗܕܟܐ ܐܢ ܬܩܠܢ ܐܢܐ ܐܚܪ̈ܢܐ hydrogen oxygen ܒܓܢܗ ܦܝܫܝ ܬܩܝܠܐ. ܒܬ ܐܬܚ ܡܐܟܕܚ، ܐܟܐ ܐܝܬ ܠܝ hydrogen؟ ܠܝܬ ܠܝ. ܐܟܐ ܐܝܬ ܠܝ ܬܪܝ hydrogen. ܒܛܠܐ ܐܫܬܐ hydrogen ܐܝܬ ܠܝ ܓܘ ܡܬܦܥܠܢ̈ܐ، لازم ܗܘܐ ܠܝ ܐܫܬܐ ܓܘ ܦܠܝܛܐ. ܟܠܗ هيدروجينات ܐܟܐ ܠܝܬ ܠܝ. ܐܟܐ ܗܘܠܗ hydrogen ܝܠܗ ܬܠܬܐ، ܬܠܬܐ ܒܘܬ ܬܪܝ ܐܫܬܐ. ܝܥܢܝ ܐܫܬܐ hydrogen ܓܘ ܡܬܦܥܠܢ̈ܐ ܘܐܫܬܐ ܓܘ ܦܠܝܛܐ. ܦܝܫܠܗ ܬܩܝܠܬܐ. ܒܬ ܐܬܚ oxygen. طلاب، ܐܝܬ ܠܝ ܟܡܐ oxygen ܩܐ ܐܟܐ؟ ܐܪܒܥܐ. ܚܙܘ ܐܝ ܐܪܒܥܐ، ܐܝ ܬܠܬܐ ܝܠܗ ܩܐ ܟܠܗ، ܝܥܢܝ ܐܪܒܥܐ ܒܘܬ ܬܠܬܐ ܦܝܫܐ ܟܡܐ؟ 12. ܐܟܐ ܐܝܬ ܠܘܟ ܬܪܝ ܒܘܬ ܬܠܬܐ ܐܫܬܐ. ܘ12، ܐܝܬܠܢ 18 oxygen ܓܘ ܡܬܦܥܠܢ̈ܐ، ܒܚܙܚ ܓܘ ܦܠܝܛܐ ܟܡܐ ܐܝܬ ܠܝ. ܐܪܒܥܐ ܒܘܬ ܬܠܬܐ 12، ܬܪܝ ܒܘܬ ܬܠܬܐ ܐܫܬܐ، ܐܦ ܐܝ ܦܝܫܠܗ 18. ܩܕ ܡܐܟܕܢ ܐܗܐ ܬܩܠܬܐ ܕܘܙ ܝܢ ܬܩܝܠܐ، ܕܐܬܢ ܥܒܕܢ ܠܝ ܚܕ ܦܚܡܬܐ ܒܝܢ ܡܬܦܥܠܢ̈ܐ ܘܦܠܝܛܐ. ܟܠ ܢܘܬܪܐ ܒܓܢܗ ܒܓܢܗ ܒܫܩܠܢ ܠܗ. ܕܐܬܚ ܡܘ ܒܐܡܪܚ؟ ܐܝܬܠܢ ܬܪܝ ألمنيوم ܓܘ ܡܬܦܥܠܢ̈ܐ. ܚܪܬܐ ܟܡܐ كبريت؟ ܬܠܬܐ كبريت ܓܘ ܡܬܦܥܠܢ̈ܐ. ܕܐܬܚ ܟܡܐ calcium؟ ܬܠܬܐ calcium ܓܘ ܡܬܦܥܠܢ̈ܐ. ܚܪܬܐ ܒܬ ܐܬܢ oxygen ܘhydrogen. Hydrogen ܐܡܪܢ ܟܡܐ ܐܝܬܠܢ؟ ܬܪܝ ܒܘܬ ܬܠܬܐ ܐܫܬܐ. تمام؟ ܐܡܪܚ ܐܫܬܐ hydrogen ܓܘ ܡܬܦܥܠܢ̈ܐ. ܟܡܐ أكسجينات؟ ܬܠܬܐ ܒܘܬ ܐܪܒܥܐ 12، ܘܬܠܬܐ ܒܘܬ ܬܪܝ ܐܫܬܐ، ܦܝܫܝ ܟܡܐ؟ ܦܝܫܝ 18 oxygen. ܐܢܐ ܟܠܗ ܝܗܘܐ ܐܝܟܐ؟ ܓܘ ܡܬܦܥܠܢ̈ܐ. ܒܬ ܐܙܠܚ ܓܘ ܦܠܝܛܐ. ܟܡܐ calcium ܐܝܬ ܠܝ؟ ܬܠܬܐ calcium. ܟܡܐ كبريت؟ ܬܠܬܐ كبريت. ܟܡܐ ألمنيوم؟ ܬܪܝ ألمنيوم. ܟܡܐ هيدروجينات؟ ܐܫܬܐ هيدروجينات. ܡܐܝܟܐ ܐܝܬܢ؟ ܬܠܬܐ ܒܘܬ ܬܪܝ ܐܫܬܐ، ܗܘܠܝ ܬܠܬܐ ܒܘܬ ܬܪܝ ܐܫܬܐ. ܘܟܡܐ أكسجينات؟ ܐܝܬܠܢ ܬܠܬܐ ܒܘܬ ܐܪܒܥܐ 12، ܬܪܝ ܒܘܬ ܬܠܬܐ، ܐܢܐ ܬܠܬܐ ܝܠܗ ܩܐ oxygen ܘhydrogen، ܬܪܘܝ ܡܘܚܕܕܐ، ܦܝܫܝ ܟܡܐ؟ ܦܝܫܝ ܐܫܬܐ، ܦܝܫܝ ܟܡܐ أكسجينات؟ 18 أكسجينات. ܬܕ ܐܢܐ ܐܬܢ ܡܐܟܕܢ ܕܘܙ ܝܠܗ ܐܝ ܬܩܠܬܐ ܕܝܢ ܬܩܝܠܐ، لازم ܓܕܡܢ ܠܝ ܟܡܐ ܐܝܬ ܠܝ ܡܢܝܗܝ ܓܘ ܡܬܦܥܠܢ̈ܐ، ܟܡܐ ܐܝܬ ܠܝ ܓܘ ܦܠܝܛܐ ܐܘ ܦܥܠܢ̈ܐ. ܕܐܬܚ، ܬܠܬܐ ألمنيوم ܐܝܬ ܠܝ ܦܥܠܢܐ، ܗܘܠܗ ܦܚܠܬܐ ܬܪܝ ألمنيوم ܝܠܗ ܓܘ ܦܥܠܢ̈ܐ، ܗܘܠܗ ܬܪܝ ܓܘ ܦܠܝܛܐ. ܬܠܬܐ كبريت ܝܠܗ ܓܘ ܦܥܠܢ̈ܐ، ܗܘܠܗ ܬܠܬܐ كبريت ܓܘ ܦܠܝܛܐ. ܬܠܬܐ calcium ܝܠܗ ܓܘ ܦܥܠܢ̈ܐ، ܗܘܠܗ ܬܠܬܐ calcium ܓܘ ܦܠܝܛܐ. ܐܫܬܐ hydrogen ܝܠܗ ܓܘ ܦܥܠܢ̈ܐ، ܗܘܠܗ ܐܫܬܐ ܓܘ ܦܥܠܢ̈ܐ، ܘ18 ܐܘܟܣܝܓܢ ܕܝܠܗ ܓܘ ܦܥܠܢ̈ܐ، ܗܘܠܗ 18 ܓܘ ܦܠܝܛܐ. ܝܥܢܝ ܐܝ ܬܩܠܬܐ ܕܝܢ ܬܩܝܠܐ ܝܠܗ ܕܐܟܝ؟ ܝܠܗ ܕܘܙ ܬܩܝܠܬܐ. ܒܐܬܢ ܡܨܠܢܗ ܘܐܡܪܢ ܬܩܠܬܐ ܕܝܗ ܝܠܗ ܒܐܗܐ ܐܣܟܝܡܐ، SO4 by 3، ܝܬܝܪ ܟܡܐ؟ 3 CaOH by 2، ܦܠܛܐ ܕܝܢ ܡܐ ܦܠܛ ܠܝ؟ ܦܠܛ ܠܝ 3 CaSO4 ܝܬܝܪ 2 AlOH ܟܠܗ by 3. ܐܝܐ ܝܠܗ ܬܩܠܬܐ ܕܐܗܐ ܕܫܘܐܠܐ ܕܝܢ. ܕܐܬܚ ܐܚܪܢܐ ܛܘܦܣܐ ܡܚܠܚ ܠܢ ܠܐܟܐ طلاب. ܪܒܐ مهم ܝܠܗ، ܡܢ ܗܕܟ ܐܢܐ ܗܕܟܐ ܛܘܦܣܐ ܡܚܠܢ ܐܠܝܟܘܢ. ܕܐܬܚ ܫܘܐܠܐ ܛܘܦܣܢܝܐ ܘܕܓܡܠ ܦܐܬܐ ܕܟܡܐ، ܐܘ ܕܘܪܫܐ ܫܘܪܪܝܐ ܘܕܓܡܠ ܦܐܬܐ ܕ58. ܗܘܠ ܡܠܢ ܦܥܠ ܐܘܟܣܝܕ ܕܦܪܙܠܐ ܬܠܝܬܝܐ. طلاب، ܗܘܠ ܡܕܟܘܪ ܠܝ ܬܠܬܐ ܪ̈ܩܡܐ ܪ̈ܗܘܡܝܐ ܠܡܕܟܘܪ ܠܝ. ܡܥܢܝܐ ܕܝܗ ܡܐ ܝܠܗ؟ ܡܥܢܝܐ ܕܝܗ ܐܢ ܬܠܬܐ ܩܐ ܦܪܙܠܐ ܝܠܗ. ܦܪܙܠܐ ܝܠܗ ܫܚܘܢܬܐ ܕܝܗ ܣܝܡܬܐ ܬܠܬܐ. ܕܟܪܝܬܘܢ ܐܡܪܢ ܚܕܟܡܐ ܐܘܣܚܣܡ ܫܢܝܢܝܐ، ܐܝܡܢ ܦܠܚ ܠܗ ܫܡܗܬܐ ܣܬܘܟ، ܕܝܠܗ ܡܦܠܚܚ ܪ̈ܩܡܐ ܪ̈ܗܘܡܢܝܐ. ܡܢ ܗܕܟ ܐܗܐ ܡܕܟܘܪ ܠܝ ܐܘ ܦܪܙܠܐ ܝܠܗ ܬܠܬܐ، ܝܠܗ ܟܡܐ؟ ܫܚܘܢܬܐ ܕܝܗ ܝܠܗ ܬܠܬܐ. ܗܘܠ ܡܠܢ ܦܥܠ ܐܘܟܣܝܕ ܕܦܪܙܠܐ ܬܠܝܬܝܐ ܛܡܝܡܐ ܓܘ ܦܪܢܐ، ܠܐ ܝܠܗ؟ ܥܡ ܡܐ؟ ܥܡ ܗܘܦܐ ܚܕܢܝܐ ܕܐܘܟܣܝܕ ܕܟܪܒܘܢ ܩܐ ܬܪܣܬܐ ܕܦܪܙܠܐ ܛܡܝܡܐ ܘܗܘܦܐ ܬܪܝܢܐ ܕܐܘܟܣܝܕ ܕܟܒܪܝܬ. ܡܐ ܒܥܒܕ ܦܥܠ ܐܘܟܣܝܕ ܕܦܪܙܠܐ ܬܪܝܢܐ ܥܡ ܗܘܦܐ ܚܕܢܝܐ ܕܐܘܟܣܝܕ ܕܟܪܒܘܢ؟ ܐܘܟܣܝܕ ܦܪܙܠܐ ܬܪܝܢܐ ܒܡܬܦܥܠܢܐ ܕܝܗ ܡܐ ܝܠܗ ܦܥܠܢܐ؟ ܐܘܟܣܝܕ ܕܦܪܙܠܐ ܬܠܝܬܝܐ. ܘܡܘ ܐܚܪܢܐ؟ ܗܘܦܐ ܚܕܢܝܐ ܕܐܘܟܣܝܕ ܕܟܒܪܝܬ. ܐܢܐ ܝܠܗ ܡܘ؟ ܟܪܒܘܢ ܦܚܠܬܐ ܠܐ ܟܒܪܝܬ. ܝܠܗ ܦܥܠܢܐ. ܦܠܝܛܐ ܡܐ ܝܠܗ؟ ܗܘܠ ܡܠܢ ܦܪܙܠܐ ܛܡܝܡܐ، ܚܫܠܬܐ ܕܝܗ ܝܠܗ ܗܕܟܐ، ܘܗܪ ܗܕܟ ܡܘ ܐܚܪܢܐ؟ ܦܪܙܠܐ ܛܡܝܡܐ ܘܬܪܝܢܐ ܕܐܘܟܣܝܕ ܕܟܪܒܘܢ. ܦܪܙܠܐ ܛܡܝܡܐ، ܡܘ ܐܚܪܢܐ؟ ܬܪܝܢܐ ܕܐܘܟܣܝܕ ܕܟܪܒܘܢ. ܦܪܙܠܐ ܛܡܝܡܐ ܘܬܪܝܢܐ ܕܐܘܟܣܝܕ ܕܟܪܒܘܢ. تمام، ܐܢܐ ܝܠܗ ܡܘ؟ ܐܘܐ ܝܠܗ ܦܠܝܛܐ. ܘܐܢܐ ܝܠܗ ܓܘ ܦܥܠܢܐ. ܕܐܬܢ ܟܬܒܢ ܐܝܟ ܬܩܠܬܐ. ܡܐ ܐܝܬܠܝ؟ ܐܝܬܠܝ FeO. ܐܘܐ ܗܘܠ ܡܝܠܝ ܬܠܬܐ ܝܠܗ. ܡܥܢܝܐ ܕܝܗ ܫܚܘܢܬܐ ܕܝܗ ܝܠܗ ܬܠܬܐ، ܒܐܬܐ ܩܐ ܕܐܘܐ. ܐܘܟܣܝܓܢ ܐܚܢܢ ܝܕܥܚ ܝܠܗ ܬܪܝ ܟܠܝܗܝ ܥܕܢܐ. ܫܒܘܩ ܡܢ ܚܕܟܡܐ ܐܝܟܢܝܘܬܐ ܫܢܝܙܐ ܝܘܚ ܡܝܠܝ. ܡܢ ܥܠ ܒܢܦܫܐ، ܡܢ ܦܠܘܪ ܚܕ، ܦܠܘܪ ܬܪܝ. ܒܫܚܠܦܐ، ܝܥܢܝ ܠܐ ܝܠܗ ܡܢ ܥܠ ܒܢܦܫܐ ܐܘ ܦܝܪܘܟܣܝܕ، ܘܗܪ ܗܕܟ ܠܐ ܝܠܗ ܡܢ ܦܠܘܪ ܚܕ ܘܦܠܘܪ ܬܪܝ، ܒܬ ܗܘܐ ܟܡܐ؟ ܣܝܘܡܐ ܐܘ ܓܠܘܙܐ ܬܪܝ. CO، ܕܐܬܚ ܟܬܒܚ ܠܗ ܝܬ ܦܠܛܐ. ܦܠܛܐ ܕܝܢ ܡܐ ܒܬ ܗܘܐ؟ ܒܬ ܗܘܐ ܦܪܙܠܐ ܛܡܝܡܐ ܝܬܝܪ ܬܪܝܢܐ ܕܐܘܟܣܝܕ ܕܟܪܒܘܢ. طلاب، ܐܢܐ ܐܝܟܢܝܘܬܐ ܕܝܗ ܠܐ ܝܘܢ ܟܬܒܐ ܠܗ، ܒܣ ܓܘ ܫܘܐܠܐ ܕܝܝ ممكن طالب ܐܝܟܢܝܘܬܐ ܕܝܗ ܗܘܠ ܡܠܝ ܐܘܟܣܝܕ ܦܪܙܠܐ. ܚܙܝ ܡܢ ܐܝܟܢܝܘܬܐ ܐܘܠ ܡܕܟܘܪ ܠܝ ܓܘ ܫܘܐܠܐ، ܗܘܠ ܡܠܢ ܐܘܟܣܝܕ ܦܪܙܠܐ ܛܡܝܡܐ. ܐܝܡܢ ܕܝܠܗ ܛܠܒܐ ܡܢܝ ܛܡܝܡܐ، ܡܬܢ S. تمام. ܗܘܦܐ ܚܕܢܝܐ ܕܐܘܟܣܝܕ، ܗܫܝܪ ܗܘܝܬܘܢ، دائما ܐܢܐ ܝܠܗ ܓܘܪܐ، ܠܐ ܒܪܝ ܗܘ ܙܥܘܪܐ. ܚܕܢܝܐ ܕܐܘܟܣܝܕ ܕܟܪܒܘܢ ܝܠܗ ܗܘܦܐ. ܗܘܠ ܡܠܝ ܬܪܣ ܠܝ ܦܪܙܠܐ ܛܡܝܡܐ ܝܠܗ S. ܡܬܪܣ ܠܝ ܗܘܦܐ ܬܪܝܢܐ ܕܐܘܟܣܝܕ ܕܟܪܒܘܢ، ܗܘܦܐ ܝܠܗ G. تمام. ܐܢܐ ܐܝܟ ܐܝܟܢܝܘܬܐ ܦܝܙܝܩܝܬܐ ܐܢ ܡܕܟܪܐ ܐܠܗ. ܕܐܬܢ ܬܩܠܢܗ طلاب. ܐܘܠ ܦܣܘܥܬܐ ܕܐܝܬܠܝ، ܕܐܬܢ ܬܩܠܢܗ ܬܩܠܬܐ ܕܝܝ، ܐܝܬܠܝ ܬܪܝ ܦܪܙܠܐ ܓܘ ܦܥܠܢ̈ܐ، ܐܝܬܠܝ ܚܕ ܓܘ ܦܠܝܛܐ. ܗܪ ܐܝܢܝ ܛܫܝܡܐ ܒܬ ܐܬܢ ܬܩܠܢ، ܠܐ ܡܬܢ ܬܚܬܝܐ، ܐܡܪܢ ܐܠܝܟܘܢ ܡܬܚ ܐܝܟ ܡܥܡܠܐ، ܐܢܐ ܦܪܙܠܐ ܦܝܫܠܗ ܬܪܝ. ܕܐܬܢ ܟܪܒܘܢ ܐܝܬܠܝ ܚܕ ܒܚܕ، ܫܟܝܪܐ ܝܠܗ ܬܩܝܠܐ. تمام. ܕܐܬܚ ܡܫܪܚ ܡܘ؟ ܐܘܟܣܝܓܢ. ܐܢ ܐܟܐ ܡܫܪܢ ܐܘܟܣܝܓܢ ܒܗܘܐ ܠܝ ܚܕ ܫܘܚܠܦܐ. ܚܙܝ ܐܝܬܠܢ ܬܠܬܐ ܘܚܕ، ܐܪܒܥܐ. ܐܟܐ ܐܝܬܠܢ ܟܡܐ؟ ܐܝܬܠܢ ܬܠܬܐ ܘܚܕ، ܐܪܒܥܐ. ܐܟܐ ܐܝܬܠܢ ܟܡܐ؟ ܝܠܗ ܬܪܝ. تمام. ܐܢ ܡܙܝܕ ܠܝ ܬܪܝ ܠܐܟܐ ܩܕ ܦܝܫܝ ܐܪܒܥܐ. ܚܙܝ ܠܐܟܐ. ܟܡܐ ܡܙܝܕ ܠܢ ܠܐܟܐ؟ ܬܪܝ. ܬܪܝ ܒܘܬ ܬܪܝ ܐܪܒܥܐ. ܦܝܫܠܗ ܐܪܒܥܐ ܐܘܟܣܝܓܢ̈ܐ. ܐܟܐ ܦܝܫܠܗ ܟܡܐ؟ ܬܠܬܐ ܘܚܕ، ܐܪܒܥܐ. ܒܣ ܟܪܒܘܢ ܙܝܕ ܠܗ. ܐܟܐ ܙܐ ܙܝܕ ܠܗ. طلاب، ܕܐܗܐ ܦܨܠܐ ܐܢܐ ܡܘ ܒܥܒܕܢ ܩܕ ܬܩܠܢ؟ ܡܙܝܕܢ ܬܠܬܐ ܟܪܒܘܢ ܠܐܟܐ. ܗܕܝܐ ܦܝܫܠܗ ܬܠܬܐ ܟܪܒܘܢ، ܠܐ ܝܠܗ ܩܕ ܐܘܢ ܐܘ ܐܘܟܣܝܓܢ ܙܘܓܢܝܐ ܠܐ ܒܥܝܢ ܗܘܐ ܦܪܕܢܝܐ، ܐܢ ܡܙܝܕܢ ܬܪܝ ܦܝܫܐ ܬܪܝ ܘܬܠܬܐ ܦܝܫܐ ܚܡܫܐ. ܐܢܐ ܡܙܝܕܢ ܐܫܬܐ، ܠܐ ܝܠܗ؟ ܬܠܬܐ ܦܝܫܐ ܐܫܬܐ. ܐܟܐ ܬܠܬܐ ܐܘܟܣܝܓܝܢ̈ܐ ܘܐܟܐ ܬܠܬܐ، ܐܢܝ ܐܫܬܐ. ܐܟܐ ܐܝܬܠܢ ܟܡܐ ܟܪܒܘܢ ܗܘܢ ܦܝܫܐ ܬܠܬܐ، لازم ܐܟܐ ܙܐ ܗܘܢ ܬܠܬܐ. ܚܙܘ ܐܘܟܣܝܓܝܢ ܙܐ ܓܢܗ ܒܓܢܗ ܦܝܫܠܗ ܬܩܝܠܐ. ܕܐܬܢ ܚܙܢ ܦܪܙܠܐ ܬܪܝ، ܗܘܠܗ ܦܪܙܠܐ ܬܪܝ، ܐܘܐ ܬܩܠܗ. ܟܪܒܘܢ ܬܠܬܐ، ܗܘܠܗ ܟܪܒܘܢ ܬܠܬܐ، ܐܘܐ ܬܩܠܗ. ܐܘܟܣܝܓܝܢ ܬܠܬܐ ܘܬܠܬܐ، ܣܒܒ ܚܕ ܐܝܬܠܝ ܒܘܬ ܬܠܬܐ، ܬܠܬܐ. ܘܝܬܝܪ ܬܠܬܐ ܕܝ ܓܘܬܐ، ܐܢܝ ܐܫܬܐ. ܬܪܝ ܒܘܬ ܬܠܬܐ، ܐܫܬܐ، ܝܥܢܝ ܬܩܠܗ. ܬܪܝ ܦܪܙܠܐ ܦܥܠܢ̈ܐ، ܬܪܝ ܦܠܝܛ̈ܐ. ܬܠܬܐ ܟܪܒܘܢ ܓܘ ܦܥܠܢ̈ܐ، ܬܠܬܐ ܓܘ ܦܠܝܛ̈ܐ. ܐܫܬܐ ܐܘܟܣܝܓܝܢ ܓܘ ܦܥܠܢ̈ܐ، ܘܗܪ ܗܕܟ ܐܫܬܐ ܓܘ ܦܠܝܛ̈ܐ. ܩܕ ܡܐܟܕܢ ܐܠܗ ܕܝ ܒܬ ܐܬܢ ܟܬܒܢ ܠܝ، ܐܫܬܐ ܦܪܙܠܐ ܐܝܬܠܝ ܓܘ ܦܥܠܢ̈ܐ، ܬܠܬܐ ܟܪܒܘܢ ܐܝܬܠܝ ܓܘ ܦܥܠܢ̈ܐ، ܗܪ ܗܕܟ ܐܫܬܐ ܐܘܟܣܝܓܝܢ̈ܐ. ܟܐ ܝܠܗ ܐܫܬܐ ܐܘܟܣܝܓܝܢ̈ܐ؟ ܚܙܝ طلاب، ܐܘܐ ܬܠܬܐ ܐܝܬܠܗ، ܣܒܒ ܚܕ ܒܘܬ ܬܠܬܐ ܦܝܫܐ ܬܠܬܐ. ܐܘܐ ܬܠܬܐ ܕܐܘܐ، ܐܢܝ ܐܫܬܐ ܐܘܟܣܝܓܝܢ̈ܐ. ܕܐܬܢ ܓܘ ܦܠܝܛ̈ܐ، ܗܘܠܗ ܬܪܝ ܦܪܙܠܐ ܕܐܘܐ. ܗܪ ܗܕܟ ܐܝܬܠܢ ܗܘܠܗ ܬܠܬܐ ܟܪܒܘܢ̈ܐ ܩܕܡ ܕܝܗ، ܘܗܘܠܗ ܬܪܝ ܒܘܬ ܬܠܬܐ، ܐܘܦ ܦܝܫܝ ܐܫܬܐ ܐܘܟܣܝܓܝܢ̈ܐ. ܩܕ ܐܢܐ ܡܐܟܕܢ ܦܥܠܢ̈ܐ ܘܦܠܝܛ̈ܐ ܝܠܗ ܫܘܝ، ܒܬ ܐܬܢ ܓܕܡܢ. ܐܝܬܠܝ ܬܪܝ ܦܪܙܠܐ ܓܘ ܦܥܠܢ̈ܐ، ܗܘܠܗ ܬܪܝ ܓܘ ܦܠܝܛ̈ܐ. ܬܠܬܐ ܟܪܒܘܢ ܓܘ ܦܥܠܢ̈ܐ، ܗܘܠܗ ܬܠܬܐ ܓܘ ܦܠܝܛ̈ܐ. ܐܫܬܐ ܐܘܟܣܝܓܝܢ ܓܘ ܦܥܠܢ̈ܐ، ܗܘܠܗ ܐܫܬܐ ܓܘ ܦܠܝܛ̈ܐ. ܐܝܡܢ ܬܩܠܬܐ ܐܡ ܬܩܠܢ ܐܢܐ ܝܠܗ ܕܪܣ، ܕܐܬܢ ܐܡܪܢ ܬܩܠܬܐ ܕܪܣ، ܬܩܠܬܐ ܕܝܗ ܝܠܗ Fe2O3 ܝܬܝܪ ܬܠܬܐ CO، C دائما ܗܘܐ ܓܘܪܐ ܒܙܘ ܣܒܒ ܝܠܗ ܬܪܝ ܐܣܛܘܟܣ̈ܐ ܚܠܝܦ̈ܐ. ܐܢ ܟܬܒܢ CO ܙܥܘܪܐ ܦܝܫܐ ܟܘܒܠܛ. ܐܘܐ ܕܝܠܗ ܚܫܠܬܐ ܕܝ CO ܦܝܫܐ ܡܘ؟ ܦܝܫܐ ܟܘܒܠܛ. لازم ܝܠܗ ܡܠܢ ܚܕܢܐܝܬ ܐܘܟܣܝܕ ܕܟܪܒܘܢ. ܡܢ ܗܕܟ لازم ܗܘܐ ܓܘܪܐ. ܦܠܛܐ ܕܝܢ ܡܐ ܦܠܛ ܠܝ؟ ܬܪܝ Fe ܝܬܝܪ ܬܠܬܐ CO2. ܐܘܐ ܝܠܗ ܗܘܦܐ ܟܢܘܬܐ ܦܝܙܝܩܝܬܐ، ܐܘܐ ܝܠܗ ܛܡܝܡܐ، ܐܘܐ ܝܠܗ ܗܘܦܐ، ܐܘܐ ܝܠܗ ܛܡܝܡܐ. ܗܠ ܐܟܐ ܡܛܝܐ ܝܘܚ ܠܫܘܠܡܐ ܕܬܩܠܬܐ ܕܬܘܩܠܝܬ̈ܐ ܟܝܡܝܝ̈ܐ. ܒܚܝܠܐ ܕܐܠܗܐ ܒܬ ܐܬܚ ܡܫܪܚ ܐܕܫ̈ܐ ܕܬܘܩܠܝܬ̈ܐ ܟܝܡܝܝ̈ܐ ܐܘ ܐܕܫ̈ܐ ܕܬܘܩܠܝܬ̈ܐ ܐܘ ܦܘܥܠ̈ܐ ܟܝܡܝܝ̈ܐ. ܐܝܬܠܢ طلاب ܚܡܫܐ ܐܕܫ̈ܐ، ܐܢܐ ܚܡܫܐ ܐܕܫ̈ܐ ܝܠܗ ܪܒܐ ܪܒܐ ܐܢܢܩܝ̈ܐ. ܟܡܐ ܐܕܫ̈ܐ ܐܝܬܠܢ؟ ܚܡܫܐ. ܚܡܫܐ ܐܢܝ ܝܠܗ ܪܒܐ ܐܢܢܩܝ̈ܐ. ܫܒܘܩ ܡܢ ܕܐܗܐ ܕܐܡܪܢ ܩܕܡ ܡܛܚ ܠܐܟܐ طلاب ܐܝܬܠܢ ܕܘܪܫܐ ܫܘܪܪܝܐ ܘܗܪ ܗܕܟ ܬܢܝܬܐ ܕܣܗܡܐ ܘܬܢܝܬܐ ܕܦܣܘܩܐ. ܐܢ ܐܬܝ ܒܓܢܘܟ ܒܓܢܘܟ ܠܐ ܩܝܡܬ ܡܚܠܬ ܠܝ ܐܗܐ ܦܨܠܐ ܕܫܘܐܠܐ، ܪܒܐ ܙܚܡܬ ܦܪܡܬ ܠܗ ܓܢܘܟ. لازم ܥܒܕܬ محاولة، ܡܫܡܥܬ video ܕܝܢ ܕܡܣܓܠܚ ܠܗ، ܚܙܚ خطوة خطوة، ܦܣܘܥܬܐ ܦܣܘܥܬܐ ܡܘ ܒܥܝܬܐ ܩܕ ܡܨܬ ܦܪܡܝܬ ܠܗ. ܐܢ ܠܐ، ܠܐ ܡܨܬ، ܪܒܐ ܙܚܡܬ ܝܠܗ. ܘܐܬܝ ܒܓܢܘܟ ܥܒܕ محاولة، ܐܝܬܠܢ ܪܒܐ ܐܕܫ̈ܐ ܕܫܘܐܠܐ ܓܘ ܬܢܝܬܐ ܕܣܗܡܐ، ܓܘ ܬܢܝܬܐ ܕܦܣܘܩܐ، ܓܘ ܕܘܪܫܐ ܫܘܪܪܝܐ، ܫܘܐܠܐ ܬܘܨܢܝܐ، ܠܐ ܝܢܐ ܡܚܠܠܐ ܐܠܢ، ܡܨܬ ܡܚܠܬ ܠܗ ܘܝܠܗ جواب ܕܝܗ ܙܐ ܗܠ ܟܬܒܐ، ܡܨܬ ܚܙܚ ܕܘܙ ܝܘܬ ܝܢ ܠܐ. ܒܐܬܚ ܠܕܝܐ ܣܗܡܐ ܬܪܝ ܬܪܝ ܕܝܠܗ ܒܘܬ ܡܘ؟ ܒܘܬ ܐܕܫ̈ܐ. ܐܕܫ̈ܐ ܕܦܘܥܠ̈ܐ ܟܝܡܝܝ̈ܐ. ܐܝܟ ܕܐܡܝܪܝ ܐܠܘܟܘܢ ܐܝܬܠܢ ܚܡܫܐ ܐܕܫ̈ܐ. ܐܢܐ ܚܡܫܐ ܐܕܫ̈ܐ ܪܒܐ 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 ܝܠܗ ܐܢܢܩܝ̈ܐ. لازم ܦܪܡܝܬܘܢ ܠܗ. ܐܚܬܘܢ ܕܝܐ ܡܪܐ ܝܬܘܢ ܟܠܗ ܝܠܗ ܐܢܢܩܝ̈ܐ. أكيد ܟܠܗ ܝܠܗ ܐܢܢܩܝ̈ܐ. ܐܢ ܠܐ ܐܢܢܩܝ̈ܐ ܠܐ ܡܘܦܠܚ ܠܗ ܓܘ ܟܬܒܐ، وخاصة كورس ܩܕܡܝܐ. كورس ܩܕܡܝܐ ܕܣܕܪܐ ܕ11 ܪܒܐ ܝܠܗ ܐܢܢܩܝܐ. ܩܡܘ ܝܠܗ ܐܢܢܩܝܐ؟ ܣܒܒ ܓܘ ܨܦܐ ܕ6 ܐܚܢܢ ܐܢܐ ܠܐ ܝܘܚ ܣܢܝܩܐ ܠܗܝ. ܐܝܬܠܢ ܡܢܕܝ ܒܘܫ ܐܢܢܩܝܐ ܡܢ ܕܐܢܐ، ܐܢܐ ܝܠܗ أساسيات لازم ܡܦܠܚܬ ܠܗ ܩܕ ܡܛܬ ܠجواب ܕܒܥܝܬ ܠܗ ܐܬܝ. ܡܢ ܗܕܟ لازم ܐܚܢܢ ܓܢܢ ܕܒܩܚ ܠܗ ܓܘ ܕܐܢܐ ܩܕ ܡܨܚ ܡܫܪܚ ܓܘ ܨܦܐ ܕ12 ܫܘܐܠܐ ܕܐܝܬܠܢ ܓܘ ܒܘܬ موضوع ܕܐܝܬܠܢ ܬܡܐ. ܡܐܟ ܕܐܟܝ ܕܐܡܝܪܝ ܐܠܘܟܘܢ ܐܝܬܠܢ ܪܒܐ ܐܕܫ̈ܐ ܕܦܘܥܠ̈ܐ ܘܒܪܝ ܟܝܢܐܝܬ ܓܘ ܟܝܢܐ ܕܝܢ ܐܘ ܝܬܢܐܝܬ ܓܘ ܟܝܢܐ ܕܝܢ ܡܢܢ ܐܝܬܠܢ ܪܒܐ ܡܨܚ ܩܪܚ ܠܗܝ، ܒܣ ܐܚܢܢ ܡܨܚ ܚܫܒܢܚ ܠܗܝ ܚܡܫܐ ܝܠܗ ܐܢ ܐܕܫ̈ܐ ܕܦܘܥܠ̈ܐ ܟܝܡܝܝ̈ܐ ܪ̈ܫܝܐ. ܐܡܪܢ ܠܘܟܘܢ ܟܠܗ ܚܕ ܒܚܕ، ܚܕ ܡܢܝܗܝ ܝܠܗ ܦܘܥܠܐ ܕܚܘܝܕܐ، ܝܥܢܝ ܬܪܝ ܡܢܕܝ ܐܘ ܙܘܕܐ ܡܚܝܕܝ ܡܘܚܕܕܐ ܡܬܪܨܝ ܚܕ ܡܢܕܝ، ܚܕ ܗܘܠܐ، ܐܘ ܝܠܗ ܚܘܝܕܐ. ܘܬܪܝ ܝܠܗ ܡܘ؟ ܫܪܝܬܐ، ܗܦܟܐ ܕܚܘܝܕܐ. ܗܪ ܗܘ ܡܢܕܝ ܬܪܨ ܠܗ ܒܫܪܐ ܠܗ ܪܒܐ ܡܢܕܝܢ̈ܐ ܚܝܠ ܚܕ ܡܢܕܝ ܐܘ ܬܪܝ. ܐܢܐ ܬܪܝ ܐܕܫ̈ܐ. ܕܐܬܚ ܠܬܠܬܐ ܝܠܗ ܡܚܠܦܬܐ ܚܕܢܝܬܐ، ܝܥܢܝ ܚܕ ܒܫܩܠ ܫܘܦܐ ܕܚܕ ܐܚܪܢܐ، ܚܕ ܝܠܗ ܒܘܫ ܚܦܝܛܐ ܡܢ ܐܚܪܢܐ، ܒܬ ܐܬܐ ܛܪܕ ܠܗ ܚܘܪ ܕܝܗ، ܒܐܡܪ ܣܝ ܐܢܐ ܒܝܬܒܢ ܫܘܦܘܟ. ܐܘ ܝܠܗ ܐܕܫܐ ܕܦܘܥܠܐ ܕܡܘ؟ ܡܚܠܦܬܐ ܚܕܢܝܬܐ. ܡܚܠܦܬܐ ܬܪܝܢܬܐ ܠܐ، ܐܢܐ ܝܗܒܬ ܫܘܦܝ، ܐܢܐ ܒܝܢ ܫܩܠܢ ܫܘܦܘܟ. ܝܥܢܝ ܗܘܠܗ ܡܚܠܘܦܐ، ܟܬܝܘܢ، ܟܬܝܘܢ. ܟܬܝܘܢ ܫܩܠܐ ܐܢܐ ܝܘܢ ܕܗܘ ܐܚܪܢܐ، ܐܢܐ ܝܘܢ ܕܗܘ ܫܩܠܐ ܟܬܝܘܢ ܕܗܘ ܐܚܪܢܐ. ܐܝ ܡܘ H ܕܡܚܠܦܬܐ ܝܠܗ؟ ܡܚܠܦܬܐ ܬܪܝܢܬܐ. ܘ H ܕܚܡܫܐ ܝܠܗ ܦܘܥܠܐ ܕܩܝܕܬܐ. ܐܚܢܢ ܝܕܥܚ ܦܘܥܠܐ ܕܩܝܕܬܐ، ܟܠ ܦܘܥܠܐ ܕܩܝܕܬܐ ܝܠܗ ܚܘܝܕܐ ܥܡ ܡܘ؟ ܥܡ ܐܘܟܣܝܓܢ. ܚܕ ܒܚܕ ܒܚܝܠܐ ܕܐܠܗܐ ܒܬ ܐܬܚ ܫܩܠܚ ܠܗܝ، ܩܕ ܒܘܫ ܦܪܡܝܚ ܠܗܝ، ܟܠ ܚܕ H ܕܝ ܚܙܚ، H ܕܚܘܝܕܐ، ܦܘܥܠܐ ܕܚܘܝܕܐ ܐܝܟ ܡܘ ܝܠܗ ܦܐܫ ܡܚܘܝܕܐ ܩܕ ܩܪܚ ܠܗ ܦܘܥܠܐ ܕܚܘܝܕܐ. ܡܘ ܝܠܗ ܩܢܘܢܐ ܓܘܢܝܐ ܕܝܗ. ܕܐܟܝ ܕܐܡܪܝ ܠܘܟܘܢ ܐܝܬܠܢ ܟܡܐ H؟ ܐܝܬܠܢ ܐܫܬܐ ܐܘ ܚܡܫܐ H ܕܦܘܥܠܐ ܟܝܡܝܝܐ. ܟܡܐ H ܕܦܘܥܠܐ ܟܝܡܝܝܐ ܐܝܬܠܢ؟ ܐܝܬܠܢ ܚܡܫܐ. ܦܘܥܠܐ ܩܕܡܝܐ ܦܐܫ ܩܪܝܐ ܦܘܥܠܐ ܕܚܘܝܕܐ، ܡܢ ܫܡܐ ܕܝܗ طلاب، ܡܢ ܡܝܕܥܬܐ ܕܝܗ. ܐܝܬܠܢ ܡܝܕܥܬܐ ܕܝܗ ܓܘ ܟܬܒܐ، ܗܘܠ ܡܠܢ ܝܠܗ ܦܘܥܠܐ ܕܚܝܕܐ ܓܘܗ ܬܪܝܢ ܗܘܠܐ ܐܘ ܝܬܝܪ ܩܐ ܬܪܨܐ ܕܚܕܐ ܗܘܠܐ ܚܕܬܐ. ܝܠܗ ܦܘܥܠܐ ܕܚܝܕܐ ܓܘܗ ܬܪܝܢ ܗܘܠܐ ܐܘ ܝܬܝܪ ܩܐ ܬܪܨܬܐ ܕܚܕ ܡܪܟܒܐ ܚܕܬܐ. ܐܗܐ H ܕܦܘܥܠܐ ܦܐܫ ܩܪܝܐ ܦܘܥܠܐ ܕܚܘܝܕܐ. ܚܙܘ طلاب، ܬܪܝ ܗܘܠܐ ܐܘ ܝܬܝܪ ܡܚܝܕܐ ܩܐ ܬܪܨܬܐ ܕܚܕ ܡܪܟܒܐ ܚܕܬܐ. ܐܗܐ H ܕܦܘܥܠܐ ܦܐܫ ܩܪܝܐ ܦܘܥܠܐ ܕܚܘܝܕܐ. ܩܢܘܢ ܕܝܗ A ܝܬܝܪ X ܗܘܠܗ ܦܝܫܐ AX. ܐܘ ܩܢܘܢ ܪܒܐ مهم ܝܠܗ، ممكن ܐܬܐ ܠܝ ܓܘ ܓܘܒܝܐ ܐܡܪ ܛܠܝ ܐܝܡܝ ܡܢ ܩܢܘܢ ܕܐܬܝ ܥܒܘܪ ܝܢ ܦܘܥܠܐ ܕܚܘܝܕܐ. ܐܘܚ ܦܪܡܐ ܚܕ، ܬܪܝ، ܝܥܢܝ ܬܪܝ ܡܢܕܝܢ̈ܐ A ܘ X ܡܚܘܝܕ ܠܗ ܥܡ ܚܕܕܐ، ܩܡ ܬܪܨܝ ܠܗ AX. ܐܝܟ ܡܘ ܛܘܦܣܐ ܠܐܗܐ H ܕܦܘܥܠܐ، ܗܘܠ ܡܠܢ ܦܘܥܠܐ ܕܐܣܛܘܟܣܐ ܥܡ ܐܘܟܣܝܓܢ ܘܟܒܪܝܬ. ܐܝܢܝ ܐܣܛܘܟܣܐ ܕܐܝܬܠܝ ܕܥܒܕܝ ܦܘܥܠܐ ܥܡ ܐܘܟܣܝܓܢ ܐܘ ܟܒܪܝܬ، ܩܪܚ ܠܗ ܡܘ؟ ܦܘܥܠܐ ܕܚܘܝܕܐ. ܒܬ ܐܬܚ ܐܝܬܠܢ ܛܘܦܣܐ ܗܘܠ ܡܕܟܝܪ ܠܢ ܐܠܘܟܘܢ ܠܐܟܐ Mg ܒܥܒܕܝ ܦܘܥܠܐ ܥܡ ܐܘܟܣܝܓܢ ܩܐ ܬܪܨܬܐ ܕܐܘܟܣܝܕ ܕܡܓܢܣܝܘܡ. ܠܐ ܝܠܗ؟ ܚܙܘ طلاب، واضح ܝܠܗ ܬܪܝ ܡܢܕܝܢ̈ܐ. ܐܢܐ ܡܨܢ ܐܡܪܢ A ܥܒܕ ܠܝ ܦܘܥܠܐ ܥܡ X، ܥܡ ܬܪܨ ܠܝ AX. ܡܘ H ܕܦܘܥܠܐ ܝܠܗ؟ ܦܘܥܠܐ ܕܚܘܝܕܐ. ܩܡܘ؟ ܩܐ ܬܪܝ ܡܢܕܝܢ̈ܐ ܡܚܘܝܕ ܠܗ ܡܬܘܪܨ ܠܗ ܡܘ؟ ܐܚܟܝ ܚܕ ܡܢܕܝ، ܚܕ ܡܪܟܒܐ ܚܕܬܐ. H ܕܦܘܥܠܐ ܦܐܫ ܩܪܝܐ ܒܚܘܝܕܐ، ܠܐ ܝܠܗ ܬܩܝܠܐ ܒܬܩܠܚ ܠܗ. ܐܘܟܣܝܓܢ Mg ܚܕ ܝܠܗ ܒܚܕ، ܐܘܟܣܝܓܢ ܬܪܝ ܝܠܗ ܒܚܕ. ܠܐ ܒܪܝܐ ܐܝܟ ܚܕ ܬܚܬܝܐ ܕܐܬܢ ܡܙܝܕܢ ܬܪܝ ܠܐܟܐ، ܐܘ ܦܝܫ ܠܗ ܬܪܝ ܐܘܟܣܝܓܢ، ܬܪܝ ܐܘܟܣܝܓܢ، ܬܪܝ ܡܓܢܣܝܘܡ، ܡܙܝܕܢ ܬܪܝ ܠܐܟܐ، ܐܘ ܬܩܠ ܠܗ. ܐܝܟ ܡܢܝ ܛܠܝܚ ܦܘܥܠܐ ܕܐܢܝ ܐܣܛܘܟܣ̈ܐ ܕܐܝܬܠܝ ܥܡ ܐܘܟܣܝܓܢ، مثلا ܛܘܦܣܐ ܨܘܕܝܘܡ ܥܡ ܐܘܟܣܝܓܢ، ܠܝܬܝܘܡ ܥܡ ܐܘܟܣܝܓܢ، ܟܠܣܝܘܡ ܥܡ ܐܘܟܣܝܓܢ، ܐܢܐ ܟܠܝܗܝ ܝܠܗ ܛܘܦܣܐ ܥܠ ܦܘܥܠܐ ܕܚܘܝܕܐ. ܐܣܛܘܟܣܐ ܥܡ ܐܘܟܣܝܓܢ. ܗܪ ܗܕܟ ܗܘ ܐܣܛܘܟܣܐ ܥܡ ܟܒܪܝܬ، ܐܝܟ ܨܘܕܝܘܡ، طلاب، Na ܒܥܒܕܝ ܦܘܥܠܐ ܥܡ ܟܒܪܝܬ، ܚܙܘ ܦܘܥܠܐ ܕܟܒܪܝܬ ܓܘ ܟܝܢܐ ܝܠܗ ܬܡܢܝܐ. ܐܝܡܢ ܨܘܕܝܘܡ ܥܒܕ ܦܘܥܠܐ ܥܡ ܟܒܪܝܬ ܡܬܪܨ ܠܝ Na2S. ܕܐܢܐ ܟܐ ܐܬܢ ܬܩܠܢܗ ܨܘܕܝܘܡ ܚܕ ܐܝܬܠܝ، ܐܟܐ ܬܪܝ ܝܠܗ. تمام. ܟܒܪܝܬ ܐܟܐ ܟܡܐ ܝܠܗ؟ ܬܡܢܝܐ، ܐܟܐ ܚܕ، ܒܬ ܐܬܢ ܡܙܝܕܢ ܚܕ ܬܡܢܝܐ ܠܐܟܐ. ܬܡܘ ܩܕ ܦܝܫܐ ܬܡܢܝܐ ܟܒܪܝܬ، ܬܡܢܝܐ ܟܒܪܝܬ. ܨܘܕܝܘܡ ܦܝܫ ܠܗ ܟܡܐ؟ ܚܕ، ܐܟܐ ܬܪܝ. ܒܘܬ ܬܡܢܝܐ ܦܝܫܐ 16. 16 ܨܘܕܝܘܡ ܝܠܗ ܠܐܟܐ. A ܥܒܕ ܠܗ ܦܘܥܠܐ ܥܡ X، ܥܡ ܬܪܨ ܠܝ ܡܘ؟ AX. ܡܘ H ܕܦܘܥܠܐ ܝܠܗ؟ ܦܘܥܠܐ ܕܚܘܝܕܐ. ܐܘܐ ܚܕ ܐܠܦ. ܘܕܒܝܬ، ܦܘܥܠܐ ܕܦܠܙܐ ܥܡ ܗܠܘܓܝܢܐ. ܗܠܘܓܝܢܐ ܐܝܬܠܢ ܡܘ ܝܠܗ؟ ܝܗܠܐ ܕ17 ܕܝܠܗ ܦܠܘܪ، ܟܠܘܪ، ܒܪܘܡ، ܝܘܕ. ܟܠ ܦܘܥܠܐ ܕܦܠܙܐ ܥܡ ܗܠܘܓܝܢܐ ܦܐܫ ܩܪܝܐ ܦܘܥܠܐ ܕܚܘܝܕܐ. ܠܐ ܝܠܗ؟ ܦܠܙܐ ܐܝܬܠܢ. ܟܐ ܛܘܦܣܐ ܐܝܬܠܢ K، ܕܥܒܕ ܦܘܥܠܐ ܡܢ I، ܡܬܪܨ ܠܝ KI. ܦܝܫ ܩܪܝܐ ܒܝܘܕܝܕ ܕܦܘܬܣܝܘܡ. تمام. ܕܐܬܢ ܬܩܠܢܗ ܐܝܬܠܝ ܝܘܕ، K ܚܕ ܒܚܕ، ܝܘܕ ܚܕ ܝܠܗ، ܐܟܐ ܬܪܝ ܝܠܗ، ܕܐܬܢ ܡܙܝܕܢ ܬܪܝ ܠܐܟܐ، ܐܦ K ܦܝܫ ܠܗ ܬܪܝ، ܕܐܬܢ ܡܙܝܕܢ ܚܕ ܬܪܝ ܠܐܟܐ. ܐܢܐ ܬܪܝ ܐܠܦ ܦܘܥܠܐ ܕܐܣܛܘܟܣܐ ܥܡ ܐܘܟܣܝܓܢ ܘܟܒܪܝܬ، ܐܘܐ ܚܕ، ܘܬܪܝ ܦܘܥܠܐ ܕܦܠܙܐ ܥܡ ܗܠܘܓܝܢܐ ܕܝܠܗ ܦܠܘܪ، ܟܠܘܪ، ܒܪܘܡ، ܝܘܕ. ܐܘܐ ܬܪܝ H ܕܦܘܥܠܐ ܦܝܫܐ ܩܪܝܐ ܦܘܥܠܐ ܕܚܘܝܕܐ. ܗܪ ܗܕܟ ܦܘܥܠܐ ܕܬܠܬܐ، H ܬܠܬܐ ܡܢ ܦܘܥܠܐ ܕܚܘܝܕܐ، ܝܠܗ ܦܘܥܠܐ ܕܚܘܝܕܐ ܥܡ ܐܘܟܣܝܕ̈ܐ. ܐܘܟܣܝܕܐ ܕܦܠܙܐ ܘܐܘܟܣܝܕܐ ܕܠܐ ܦܠܙܐ طلاب. ܐܝܬܠܢ ܪܒܐ ܛܘܦܣ̈ܐ، ܪܒܐ ܦܘܥܠ̈ܐ، ܚܕ ܡܢܕܝ ܒܥܒܕ ܦܘܥܠܐ ܐܘ ܐܘܟܣܝܕܐ ܕܦܠܙܐ، ܐܘܟܣܝܕܐ ܕܠܐ ܦܠܙܐ ܒܥܒܕܝ ܦܘܥܠܐ ܥܡ ܚܕ ܡܢܕܝ، ܡܬܪܨ ܠܝ ܐܚܟܝ ܚܕ ܡܪܟܒܐ ܚܕܬܐ، ܝܥܢܝ ܬܪܝ ܗܘܠܐ ܐܘ ܝܬܝܪ ܥܒܕܝ ܦܘܥܠܐ ܥܡ ܚܕܕܐ، ܩܐ ܬܪܨܬܐ ܕܚܕ ܡܪܟܒܐ ܚܕܬܐ، ܐܝܟ ܕܐܘ ܕܝܠܗ ܡܕܟܘܪ ܠܢ. ܐܘܟܣܝܕܐ ܕܟܠܣܝܘܡ، ܗܘܠ ܒܝܬܐ ܦܘܥܠܐ ܥܡ ܡܝܐ، ܗܘܠ ܡܬܪܘܣ ܠܝ ܟܢܐ، ܗܘܠ ܐܚܟܝ ܚܕ ܡܢܕܝ. ܐܢܐ ܠܝܬ ܠܝ علاقة، ܐܘܐ ܝܠܗ ܬܪܝ ܗܘܠܐ، ܠܐ ܝܠܗ؟ ܒܣ ܝܠܗ ܐܚܟܝ A، ܗܘܠ ܒܝܬܐ ܦܘܥܠܐ ܥܡ ܕܐܘܐ، ܐܘܐ ܝܠܗ ܬܪܝ ܡܢܕܝܢ̈ܐ ܘܚܩܪܐ ܝܠܗ ܐܚܟܝ ܚܕ X. AX، ܥܒܕ ܠܗ ܦܘܥܠܐ ܥܡ ܚܕܕܐ ܡܬܪܨܝ ܠܝ ܡܘ؟ ܐܚܟܝ ܚܕ ܗܘܠܐ ܚܕܬܐ ܝܠܗ AX. طلاب، ܗܕܟܐ ܘܨܦܬ ܐܫܬܐ ܗܘܐ ܐܬܝܐ ܠܝ ܐܢܐ ܫ ܫܘܐܠܝܬ̈ܐ ܠܝ، ܚܙܝ ܟܢܐ ܬܪܨ ܠܝ ܡܢ ܡܐ؟ ܡܢ ܐܘܟܣܝܕ ܦܠܙܐ ܥܡ ܡܝܐ. ܥܕܢܐ ܕܫܪܝ ܟܢܐ ܒܫܪܐ ܠܡܘ؟ ܐܘܟܣܝܕ ܦܠܙܐ ܥܡ ܡܝܐ. ܬܡܡ، ܗܫܝܪ ܗܘܚ. ܦܠܙܐ ܕܝܢ ܡܘ ܝܠܗ؟ ܟܠܣܝܘܡ. ܐܝܡܢ ܐܘܟܣܝܓܝܢ ܐܬܐ ܦܘܥܠܐ ܡܢ ܟܠܣܝܘܡ، ܝܥܢܝ ܐܘܟܣܝܕ ܕܟܠܣܝܘܡ، ܕܝܠܗ ܐܘܟܣܝܕ ܕܦܠܙܐ، ܒܐܬܐ ܦܘܥܠܐ ܥܡ ܡܝܐ ܡܬܪܨ ܠܝ ܟܢܐ ܕܝܠܗ ܗܝܕܪܘܟܣܝܕ ܕܟܠܣܝܘܡ، ܐܘ ܐܘܬܫܐ ܐܚܪܢܐ ܐܘܟܣܝܕ ܕܠܐ ܦܠܙܐ، ܐܝܡܢ ܐܬܐ ܦܘܥܠܐ ܡܢ ܡܝܐ ܡܬܪܨ ܠܝ ܚܡܘܨܐ. ܚܙܘ طلاب، ܪܒܐ مهم ܝܠܗ ܐܟܐ. ܐܘܟܣܝܕ ܕܦܠܙܐ ܐܬܐ ܦܘܥܠܐ ܡܢ ܡܝܐ ܡܬܪܨ ܠܝ ܟܢܐ. ܐܘܟܣܝܕ ܕܠܐ ܦܠܙܐ ܐܬܐ ܦܘܥܠܐ ܡܢ ܡܝܐ ܡܬܪܨ ܠܝ ܡܘ؟ ܚܡܘܨܐ. ܝܥܢܝ ܡܘ ܦܝܫܠܗ؟ ܦܝܫܠܗ A ܝܬܝܪ X، ܦܝܫܐ AX. ܐܢܐ ܬܠܬܐ ܛܘܦܣ̈ܐ ܥܠ ܦܘܥܠܐ ܕܚܘܝܕܐ، ܘܠܡܢܐ ܦܘܥܠܐ ܕܐܘܟܣܝܓܝܢ ܥܡ، ܦܘܥܠܐ ܕܐܣܛܘܟܣܐ ܥܡ ܐܘܟܣܝܓܝܢ ܘܟܒܪܝܬ، ܗܪ ܗܕܟ ܦܘܥܠܐ ܕܦܠܙܐ ܥܡ ܗܠܘܓܝܢܐ، ܗܪ ܗܕܟ ܦܘܥܠܐ ܕܚܘܝܕܐ ܥܡ ܐܘܟܣܝܕܐ. ܐܢܐ ܬܠܬܢܝ ܐܫܬ ܦܘܥܠ̈ܐ ܦܝܫܝ ܩܪܝܐ ܦܘܥܠ̈ܐ ܕܚܘܝܕܐ. ܕܐܬܚ ܐܬܫܐ ܬܪܝ ܕܫܩܠܚ ܠܗ، ܕܝܠܗ ܡܘ؟ ܦܘܥܠܐ ܕܫܪܝܬܐ ܕܝܠܗ ܗܦܟܐ ܕܚܘܝܕܐ. طلاب، ܐܝܡܢ ܡܬܢ ܒܠܐ ܥܡܠܝܬܐ ܡܩܠܒܚ ܠܗ، ܟܠܗ ܦܝܫܐ ܦܘܥܠܐ ܕܫܪܝܬܐ. ܦܘܥܠܐ ܕܫܪܝܬܐ ܘܠܡܠܢ ܚܕ ܡܪܟܒܐ ܒܫܪܐ ܠܬܪܝ ܐܘ ܬܪܝ ܐܣܛܘܟܣ̈ܐ ܐܘ ܝܬܝܪ، ܦܝܫ ܩܪܝܐ ܡܘ؟ ܦܘܥܠܐ ܕܫܪܝܬܐ. ܗܘܠ ܡܠܢ ܓܠܚ ܡܪܟܒܐ ܡܬܚܒܐ ܠܫܪܝܬܐ ܠܬܪܝ ܢܗܘܠ̈ܐ ܐܘ ܝܬܝܪ، ܐܘ ܫܠܡ ܚܕܐ ܡܪܟܒܐ ܠܡܦܪܐ ܡܢܗ ܬܪܝ ܢܗܘܠ̈ܐ ܐܘ ܝܬܝܪ، ܒܘܫ ܦܫܝܛܐ ܒܪܘܟܒܐ، ܦܝܫܐ ܩܪܝܬܐ ܒܡܘ؟ ܦܘܥܠܐ ܕܫܪܝܬܐ. ܘܐܢܐ ܪܒܐ ܡܢܕܝ مهم ܐܝܬܠܢ ܠܐܟܐ ܣܘܚܐ، ܣܗܡܐ ܪܒܐ ܕܦܘܥܠܐ ܕܫܪܝܬܐ ܓܕܫܝ ܒܡܨܥܝܘܬܐ ܕܟܗܪܒܐ ܘܚܡܝܡܘܬܐ. ܬܘܚܦܐ ܟܗܪܒܝܐ ܘܚܡܝܡܘܬܐ، ܣܘܚܐ ܕܦܘܥܠܐ ܕܫܪܝܬܐ، ܘܣܗܡܐ ܪܒܐ ܡܢ ܦܘܥܠܐ ܕܫܪܝܬܐ ܓܕܫܝ ܒܡܨܥܝܘܬܐ ܕܡܘ؟ ܟܗܪܒܐ ܘܚܡܝܡܘܬܐ. طلاب، ܐܝܟ ܥܡܠܝܬܐ ܕܫܪܝܬܐ ܕܡܝܐ، ܗܘܠ ܡܝܕܥܬܐ ܠܐܟܬܐ، ܦܝܫܐ ܩܪܝܬܐ ܒܪܒܣܬܐ ܕܗܘܠ ܡܬܚܒܐ ܒܠܦܐ ܟܗܪܒܝܐ، ܦܝܫܐ ܩܪܝܬܐ ܐܗܐ ܡܝܕܥܬܐ ܫܪܝܬܐ ܟܗܪܒܝܬܐ. ܐܝܟ ܐܝܬܠܢ ܠܐܟܐ ܡܕܟܘܪ ܠܢ ܫܪܝܬܐ ܕܡܪܟܒܐ ܬܪܝܢܝܐ، ܡܝܐ ܒܡܨܥܝܘܬܐ ܕܠܦܐ ܟܗܪܒܝܐ ܒܫܪܐ ܠܗܝܕܪܘܓܝܢ ܘܐܘܟܣܝܓܝܢ. ܐܘܐ ܚܕ ܝܠܗ ܛܘܦܣܐ ܡܢ ܦܘܥܠܐ ܕܫܪܝܬܐ. ܐܚܢܢ ܐܡܝܪܢ ܝܠܗ ܗܦܟܐ، ܚܙܘ AX ܒܫܪܐ ܠA ܘX. ܚܘܝܕܐ A ܝܬܝܪ X ܘܝܬܪܨ ܠܗ AX، ܐܘ AX ܒܫܪܐ ܠA ܘX، ܐܘܐ ܝܠܗ ܩܢܘܢ ܕܝܗ. ܐܬܫܐ ܬܪܝ ܕܦܘܥܠܐ ܕܫܪܝܬܐ، ܫܪܝܬܐ ܕܟܪܒܘܢܬ ܦܠܙܐ. طلاب، ܟܪܒܘܢܬ ܕܦܠܙܐ، ܝܥܢܝ ܐܘܐ ܝܠܗ ܟܪܒܘܢܬ. ܡܘܕܝ ܗܘܐ ܦܠܙܐ ܡܢ ܕܝܗ؟ ܐܝܡܢ ܫܪܐ، ܒܫܪܐ ܠܐܘܟܣܝܕ ܕܦܠܙܐ ܥܡ ܗܘܦܐ ܬܪܝܢܐ ܕܐܘܟܣܝܕ ܕܟܪܒܘܢ. ܐܟܐ ܪܒܐ مهم ܝܠܗ. ܟܪܒܘܢܬ ܕܦܠܙܐ، لازم ܦܪܡܢܗ، ܟܪܒܘܢܬ ܕܦܠܙܐ ܒܡܨܥܝܘܬܐ ܕܚܡܝܡܘܬܐ ܒܫܪܐ ܠܐܘܟܣܝܕ ܕܦܠܙܐ ܥܡ ܗܘܦܐ ܬܪܝܢܐ ܕܐܘܟܣܝܕ ܕܟܪܒܘܢ. ܐܘܐ ܐܬܫܐ ܬܪܝ ܕܦܘܥܠܐ ܕܫܪܝܬܐ. ܐܬܫܐ ܬܠܬܐ، ܫܪܝܬܐ ܕܗܝܕܪܘܟܣܝܕ ܕܦܠܙܐ. ܚܙܘ ܗܝܕܪܘܟܣܝܕ ܕܦܠܙܐ ܡܢ ܡܘ ܗܘܐ ܬܪܨܐ؟ ܗܘܐ ܬܪܨܐ ܡܢ ܐܘܟܣܝܕ ܕܦܠܙܐ ܥܡ ܡܝܐ. ܒܣ ܐܝܡܢ ܫܪܐ، ܗܪ ܒܫܪܐ ܠܐܘܟܣܝܕ ܕܦܠܙܐ ܥܡ ܡܝܐ، ܡܨܚ ܩܪܚ ܠܗ AX ܒܫܪܐ ܠA ܝܬܝܪ X. ܗܦܟܐ ܕܐܗܐ ܐܬܫܐ ܕܫܘܐܠܐ. ܚܘܝܕܐ ܝܠܗ ܗܦܟܐ ܕܫܪܝܬܐ، ܫܪܝܬܐ ܝܠܗ ܗܦܟܐ ܕܚܘܝܕܐ. ܣܘܚܐ ܕܦܘܥܠܐ ܕܫܪܝܬܐ ܓܕܫܝ ܒܡܨܥܝܘܬܐ ܕܡܘ؟ ܟܗܪܒܐ ܘܚܡܝܡܘܬܐ. ܬܡܡ. ܐܬܫܐ ܕܕܠܬ ܗܘܠ ܡܠܢ ܫܪܝܬܐ ܕܟܠܘܪܬ ܕܦܠܙܐ. ܚܙܘ ܟܠܘܪܬ ܝܠܗ ܐܝܐ. ܐܢ ܬܟܪܝܬܘܢ ܟܪܒܘܢܬ ܫܪܝܐ ܗܘܐ ܠܐܘܟܣܝܕ ܕܦܠܙܐ ܥܡ ܗܘܦܐ ܬܪܝܢܐ ܕܐܘܟܣܝܕ ܕܟܪܒܘܢ. ܒܣ ܟܠܘܪܬ ܕܦܠܙܐ، ܟܠܘܪܬ ܕܦܠܙܐ طلاب، ܡܬܚ ܒܫܪܐ ܠܟܠܘܪܝܕ ܕܦܠܙܐ ܕܝܠܗ ܦܘܬܣܝܘܡ ܥܡ ܡܘ؟ ܥܡ ܗܘܦܐ ܕܐܘܟܣܝܓܝܢ. ܚܙܘ ܐܘ ܗܘܦܐ ܬܪܝܢܐ ܕܐܘܟܣܝܕ ܕܟܪܒܘܢ، ܐܘܐ ܡܘ؟ ܗܘܦܐ ܕܐܘܟܣܝܓܝܢ. ܘܐܬܫܐ ܐܚܪܝܐ ܗܘܠ ܡܠܢ ܝܠܗ ܫܪܝܬܐ ܕܚܡܘܨܐ. ܡܢ ܡܘ ܬܪܨ ܗܘܐ ܚܡܘܨܐ؟ ܡܢ ܐܘܟܣܝܕ ܕܠܐ ܦܠܙܐ ܥܡ ܡܝܐ. ܐܝܡܢ ܒܫܪܐ، ܗܪ ܒܫܪܐ ܠܐܘܟܣܝܕ ܕܠܐ ܦܠܙܐ ܥܡ ܡܘ؟ ܥܡ ܡܝܐ. ܐܝܬܠܢ ܚܡܘܨܐ ܝܠܗ AX. ܐܝܡܢ ܒܫܪܐ، ܒܫܪܐ ܠA ܝܬܝܪ X ܕܝܠܗ ܬܪܝܨܐ ܡܢܝܗܝ. ܐܢܐ ܬܪܝ ܛܘܦܣ̈ܐ ܐܚܪ̈ܢܐ، ܐܢܐ ܬܪܝ ܐܬܫ̈ܐ ܝܠܗ ܠܦܘܥܠܐ ܕܫܪܝܬܐ. ܡܐ ܐܝܬܠܢ ܬܠܬܐ ܐܚܪ̈ܢܐ ܒܫܩܠܚ ܠܗ ܕܪܫܐ ܕܐܬܐ ܒܐܢ ܐܠܗܐ ܡܢܬܐ. ܝܠܗ ܦܘܥܠܐ ܕܡܚܠܦܬܐ ܚܕܢܝܬܐ، ܡܚܠܦܬܐ ܬܪܝܢܬܐ، ܘܗܪ ܗܕܟ ܦܘܥܠܐ ܕܚܘܝܕܐ. ܐܢܐ ܐܬܫ̈ܐ ܕܦܘܥܠܐ ܪܒܐ مهم ܝܠܗ، لازم ܟܠ ܚܕ ܡܢܝܗܝ ܦܪܡܚ ܚܙܚ ܡܘ ܝܠܗ ܡܪܢ ܘܦܘܫܘܢ ܒܫܝܢܐ ܗܠ ܕܪܫܐ ܕܐܬܐ.